ເມນູງ່າຍໆ ເມນູງ່າຍໆ ນີ້ກະຈຽບຂຽວບ້ານເຮົາ ສຸດຍອດເລີຍ. ເມນູງ່າຍໆ ແຕ່ວ່າໂຄດເພີເຟັກອະ ເມນູນີ້ ເອົາໄປຕໍ່ຍອດກໍໄດ້. ກະຈຽບຂຽວກໍບໍ່ແພງດອກ ແຕ່ຄຸນປະໂຫຍດມັນຫຼາຍເດ້ ກະຈຽບຂຽວ. ລົດທ້ອງຜູກ ລົດຄໍເລສເຕີຣອລໃນຮ່າງກາຍ ແລ້ວກໍວິຕາມິນກໍຫຼາຍ. ວ້າວ ກະຈຽບຂຽວຊອດເຕົ້າຈຽວຂາວ ບໍ່ຍາກດອກ ແຕ່ວ່າໂຄດແຊບ ໂຄດເພີເຟັກ. ບໍ່ແມ່ນແຕ່ກະຈຽບຂຽວຢ່າງດຽວເດ້ ເຮັດຜັກອື່ນກໍໄດ້ ແຕ່ວ່າເຮັດໂດຍນ້ຳຊອດເຈ້ນີ້ແຫຼະ. ຖ້າມີນ້ຳຊອດເຈ້ງ່າຍເບິດ. ບໍ່ຢາກພາດ. ວິທີການເຮັດເດ ມາເບິ່ງວິທີການເຮັດ. ກະຈຽບນະ ກະຈຽບມາຫາຊື້ມາ 10 ບາດ ຖົງບັກໃຫຍ່. ຕັດຫົວມັນອອກ ຫົວແຂງໆມັນນະ ລ້າງທຳຄວາມສະອາດ ຕົ້ມປະມານ 2 ນາທີ. ນ້ຳຕົ້ມກໍໃສ່ນ້ຳຕານລົງໄປຈັກໜ້ອຍ ໃສ່ເກືອລົງໄປຈັກໜ້ອຍ ເພີ່ມລົດຊາດນິດໜຶ່ງ ແລ້ວກໍໃສ່ນ້ຳມັນພືດລົງໄປນິດໜ້ອຍ. ເພື່ອໄວ້ຫຍັງຕິ ເທັກນິກມັນ ເພື່ອໃຫ້ກະຈຽບເຮົາເງົາງາມ. ກໍຕັກເອົາໄປນອກນ້ຳເຢັນເດ້ ເພື່ອໄວ້ຫຍັງ ເພື່ອໃຫ້ຜັກເຮົາກອບ. ນອກນ້ຳເຢັນນ້ຳແຂງນັ້ນແຫຼະ ນອກເຂົ້າໄປໃຫ້ມັນຢຸດຄວາມຮ້ອນແໝ ຢຸດຄວາມຮ້ອນກະທັນຫັນ ຜັກເຮົາຈະໄດ້ກອບ. ເຮົາມາເຮັດນ້ຳຊອດບາດນີ້ ນ້ຳຊອດໃສ່ຊອດ ອັນນີ້ກະຈຽບເຈ້ຫຼາຍເດ້ ໃສ່ຊອດຂອງເຈ້ນະ ສອງຊ້ອນ ສອງຊ້ອນ ສອງຊ້ອນ. ໂອ້ ວ້າວ ນ້ຳຕານຈັກໜ້ອຍ ເພື່ອໃຫ້ມັນອອກຫວານເດ້ ມັນອອກຫວານ ເພາະວ່າເຕົ້າຈຽວເຮົາມັນເຄັມ ໃຫ້ມັນຫວານຕັດເຄັມ. ນ້ຳຕານຈັກໜ້ອຍ ພິກໄທຈັກໜ້ອຍ ແລ້ວກໍນ້ຳມັນງານິດໜຶ່ງ. ເຈ້ຈະບໍ່ໃສ່ກະທຽມເດີ້ ເຈ້ຢາກໄດ້ກິ່ນຂອງເຕົ້າຈຽວຂາວມາກກວ່າ. ແລ້ວກໍໃສ່ເຫຼົ້າຈີນ ເຫຼົ້າຈີນຈັກຝາໜຶ່ງ ຄົນໃຫ້ມັນເຂົ້າກັນນະ ແລ້ວກໍໃສ່ນ້ຳຊຸບລົງໄປຈັກສາມຊ້ອນ ສາມສີ່ຊ້ອນ ໃຫ້ນ້ຳມັນຫຼາຍໆຈັກໜ້ອຍ ເພາະວ່າກະຈຽບມັນຫຼາຍ. ແລ້ວກໍຕີໆຄົນໃຫ້ມັນເຂົ້າກັນ ແມ່ນເຮົາກໍໄປຜັດໃນກະທະ ຜັດເຮົາຄ່ຽວ ກ່ຽວກັບເຕົ້າຈຽວເຮົານະ. ໃສ່ແປ້ງມັນຮົງກົງເດີ້ ແປ້ງມັນຮົງກົງ ໃສ່ນ້ຳປະສົມ ປະສົມນ້ຳ ໃສ່ຈັກຊ້ອນໜຶ່ງກໍໄດ້ ມີຂາຍ ດຽວເຈ້ຈະປັກໄວ້ໃຫ້. ແປ້ງມັນຮົງກົງ ແຕ່ກ່ອນນະຕ້ອງໄປຫາຊື້ ສັ່ງມາຈາກຮົງກົງ ດຽວນີ້ມີຂາຍເບິດ. ໃສ່ແປ້ງມັນຮົງກົງ ໃສ່ເທື່ອລະໜ້ອຍເດີ້ ໃສ່ເທື່ອລະຊ້ອນລົງໄປ ແລ້ວກໍຄົນໃຫ້ມັນຄ່ຽວ ໃຫ້ມັນໜືດພໍປະມານໄດ້ ບໍ່ເອົາແຂງຄັກເດ້ ມັນໜືດໆ ແລ້ວກໍແລ້ວ ເຮົາກໍມາລາດ ພວກນ້ຳຊອດມັນກໍຈະໄປຈັບຢູ່ໃນກະຈຽບ ເພາະວ່າມັນເປັນຫຍັງນີ້ ເພາະມັນມີແປ້ງມັນຮົງກົງ ແປ້ງມັນຮົງກົງມັນຈະເຮັດໃຫ້ເຄື່ອງປຸງລົດຊາດມັນຈັບຢູ່ກັບໂຕກະຈຽບຂຽວເຮົານີ້ ເຫັນບໍ່ ຍັງບໍ່ຫຼຸດເລີຍ. Yes! ວ້າວ ເຈ້ຄອນເຟີມ ບໍ່ຢາກພາກ.